ହେଇଯାଇଛେ ପରେ। ହଏ, ମୋର୍ ଦୁଃଖ ନି ଶୁନବାର୍ ତାଲ ଗୋ ବାମୁ, ହେ ତୋର୍ ପୂଜାରୀକେ କହିଦେ, ଭଲସେ କ୍ଷୀର ପାନ୍ ଢାଲି ଦେବେ। ଆଗୋ! ଆଉ କାଁ ବୋଲୁଥିଲ, କମି ଯିମି ନ? ଯିବାରଟା ଯିବୁ ପୁତା। ହଏ, ହଏ। କାଁ କାଣା ପାଇଲ କେଁ? କିଛି ନି ଦେଲେ ଗୋ ମାମୁଁ, ଖାଲି ଅମୃତ ଟିକେ ଦେଲେ। ବୁଆ, ଫୁଲ ବି ନେଇ? ଉହୁଁ। ପ୍ରସାଦ ବି ନେଇ? ହେ, ପ୍ରସାଦ ତ ଟିକେ ଦେଇଛନ୍। ସେଟା ବି ନେଇ? କେନ୍ଟା? ପାଦୁକା କୁମଣ୍ଡଲଟା? ଉହୁଁ, ନି ଦେଇ ଗୋ। ହେଟା ବି ନେଇ? ଉହୁଁ। ହେନ୍ତା। କାଣା ରଖିଛୁ ତୁଇ ଭାଲ? ମହାଦେବ ମନ୍ଦିର ପ୍ରସାଦ ଫଲମୂଲ। ହଁ, ତୁଇ ଇନର ପୂଜାରୀ କିନେ, ତୁଇ ଧରିଥିବୁ ଗଲା। କାଣା ଆଇଛୁ ବାଲ, କାଣା ଆଇଛୁ ବାଲ? ହଁ, କାଣା ଆଇଛୁ? ଅଙ୍ଗୁରଟେ। ହଁ, ଆରୁ? ସେଓଟେ। ଆରୁ? କଦଲୀଟେ। ହଁ, ତୁଇ ଖା, ହଟ ଯେ ଯିବୁ ବଦଲି। ଏ ମାମୁଁ ଗୋ, କାଁ ବୋଲୁଥିଲ କୁହ, ମୁଇଁ ଯିମି ନ। ଯେ ଯିବାରଟା ଯିବା ପୁତା। ହଏ ଗୋ। ମୋର୍ ଧନ, ମୋର୍ ସୁନା, ମୋର୍ ରାନୀ, ମୋର୍ ଜାନେ ମନ, ମୋର୍ ଆଖିର୍ ସପନ, ମୋର୍ ଛାତିର୍ ପବନ, ମୋର୍ ଟୁଟୁ। ମୁଲାରେ ରହିଖିଆ, କାଁ ହେସି ଗା? ଆଇଏ। ନି ଜାତି ମା ଲଭାର ଡାକ। ହଁ। ହଁ। ସତେ କାଁ? ଯେ ମାମୁଁ କେ କାଁ ବୋଲୁଥିଲ କୁହ, ମୁଇଁ ଯିମି ନ। ଯେ ଯିବାରଟା ଯିବ ପୁତା। ହଏ ଗୋ। ତୁମର ନାଁ ଗାଁ ଟିକେ କହିଦେଇକରି ଗଲେ ଟିକେ ଭଲ୍ ଲାଗତା, ତତେ ବି ଭଲ୍ ଲାଗତା, ଆର୍ ମତେ ବି ଟିକେ। ରୋଇଖିଆ ଦେଖ ତ, ନାଇଁ ବୋଲୁଛେ, ଭିନ୍ ହେନ୍ତା ହେଇଯାଉଛେ ଯେ। ହେ ମାମୁଁ ଗୋ, ପିଲା ଗୋ, ନା ଗୋ ନା କହିଲେ ନାଇଁ ଛାଡ଼ବା ତା। ସତେ କାଁ? ମୋର୍ ନାଁ ପ୍ରହ୍ଲାଦ, ମୋର୍ ଘର ହଉଛେ ବୁଢ଼ୀକନ୍, ମୋର୍ ଡିଷ୍ଟ୍ରିକ୍ଟ ବୌଦ୍ଧ, ଥାନା ମନମୁଣ୍ଡା, ପଞ୍ଚାୟତ ଖଲିଆପାଲି। ଛିନା ଛକା ଦେଖି ଆବ ବୁଲି ଗୋ, ତମକୁ ଖୁଏଇ ଦେମି ସରପୁରୀ ଯେ କେଭେ ନାଇଁ ପାର ଭୁଲି। ଆର୍ ହେ ମୋର୍ ଅଜାର ସାଙ୍ଗେ ଆସୁଥିବ ଆମର୍ ପରାକେ ବୁଲି। ଡାଲି, ଡାଲି, ନା ଗୋ। ହେ ମାମୁଁ ଗୋ, ମୋର୍ ନାଁ ହେଲା କିନେ ବୋଲୁଛେ। ଯେ ଯିବାରଟା ଯିବୁ ପୁତା। ହଏ। ଇ ପହଲାଦ ନାଁ ନାଇଁ ପଚରାବା। ମା କେନ୍ ସେ? ଇ ନିନିଟା। ନା ଗୋ, ଇନୋ ନା। ଇନକେ ଯେନ୍ଟା ଆସିଛ। ହଏ। ହେଟା ଟିକେ ଇ ତମର ତିନ୍ ବେଲିଆଟା ନାଇଁ ପଚରାବା। ଇ ପ୍ୟାଣ୍ଟ ସାର୍ଟ ପିନ୍ଧାଟା। ହଁ। ଶାଢ଼ୀ ଇଟା ମାନେ ପିନ୍ଧିଲାଟା ବୋଲେ। ସତେ କେଁ? ହଏ। ହେ ମାମୁଁ ଗୋ, ତାହେଲେ ମନେ କରି ଗୋ ପିଲା, ହଁ। ତମକୁ ମୋର ଇନୋ ନା କହିଦେଉଛେଁ। କହିଦେ, ଯେ ଗୁଟେ କଥା। କେଁ କଥା? ଖୁଲି ଖୁଲା କରି କହେତୁ ବୋଲେ ଟିକେ ଭଲ୍ ଲାଗତା। ଠିକ୍ ଗୋ ମା, ହେ ମାମୁଁ ଗୋ। ନା ଗାଁ। ବୟସ ମୋର 16 କି 17 ଗୋ ମୋର୍, ମାମୁଁ ଗୋ ମୋର, ମାମୁଁ ଗୋ ମୋର। ହୋଏ, ହୋଏ। କରିଛନ୍ତି ହେଲି ହର ବର ଗୋ ମୋର୍, ମାମୁଁ ଗୋ ମୋର, ମାମୁଁ ଗୋ ମୋର। ସତେ ଗୋ ମାମୁଁ। ଏ ବୟସ ମୋର 16 କି 17 ଗୋ ମୋର୍, ମାମୁଁ ଗୋ ମୋର, ମାମୁଁ ଗୋ ମୋର। ହେ କରିଛନ୍ତି ହେସି ହର ବର ଗୋ ମୋର୍, ମାମୁଁ ଗୋ ମୋର, ମାମୁଁ ଗୋ ମୋର। ଇଟା କିଏ ରେ? କିଏ ରେ? ଇଟା କିଏ ରେ? ଡ୍ରାଇଭର କି ହେଲ୍ପର ରେ? ଡ୍ରାଇଭର ନିସ୍ ଗୋ, ମତେ ମୋର୍ ମା ବୋଲି ପଲେଇ ଆଇଥିଲା। ମା ଗୋ, ଭୁକ୍ ଲାଗଲା ନ ବୋଲୁଛେ। ଇଟା ତୋର ଚେହେରା ଗୋ। ତତେ ଲାଜ ନାଇଁ ରକ୍ଷା, ତାର ବାପା ଆଘୁ ତୋର ଚେହେରା ଆନିଛ। ହେ ମାମୁଁ ଗୋ, ହେ ବୟସ ମୋର 16 କି 17 ଗୋ ମୋର୍, ମାମୁଁ ଗୋ ମୋର, ମାମୁଁ ଗୋ ମୋର। ବି ଭଲ୍ ଲାଗତା ଆର୍ ମତେ ବି ଟିକେ। ହଁ, ମୁଇଁ ହେତ୍କି ବେଲେ କାର ଥିମି ଯେ ତୋର୍ ପାସେ। ହେ। ହେ ମା, ତ କଥା। ମାମୁ ଗୋ, ମତେ ହେନ୍ତା ନାଇଁ କରବୁ ଗୋ। ମୋର୍ ପିଣ୍ଡ ଦେଖୁଛୁ କି ନାଇଁ କେଡ଼େଟେ ଯେ? ସେ ବେଲେ ତ ଅଲଗା ଅଲଗା ସାମାନ। ହେ। ହେ ମାମୁ ଗୋ, ସେଇ ଲକ୍ଷ୍ମୀ କୁଁଅର ଭାଇ ଆସି କିଛି ଟଙ୍କା ପୁରସ୍କାର କରିଛନ୍, ଆର୍ ସେଇ ଭଉଣୀ ଆଉ ସେ ଭାଇ ବି ଆସି କିଛି ଟଙ୍କା ପୁରସ୍କାର କରିଛନ୍। ଆର୍ ବି ଦର୍ଶକ ବନ୍ଧୁମାନେ କିଏ 10 ଟଙ୍କା, କିଏ 20 ଟଙ୍କା ପୁରସ୍କାର କରିଛନ୍। ତାଙ୍କୁ ମା ଦକ୍ଷିଣକାଳୀ, ସେଇ ମା ମଙ୍ଗଳା ତାଙ୍କୁ ଛତ୍ର ଛାୟା ତଲେ ଘୋଡ଼େଇ ରଖିଥାନ୍ତୁ ବଳ ଦେଖେ ମା। ତାଙ୍କର ସପରିବାରକୁ ଖୁସିରେ ରଖିଥାନ୍ତୁ ବଳ ଦେଖେ ମା। ହରେ ବାଲା। ହେ ମାମୁ ଗୋ, ଆର୍ କାଁ ଜାନଛ କାଁ? ଏ ପିତା ଭଦ୍ରସେନ, ମା ମୋର୍ ଜଟିଲା, ନା ଦେଇଛନ୍ କୁଟିଲା। ଦିନେ ମୁଇଁ ଜନମ ହେଲି ବୋଲି ଗୋ, ବିହା ଦିନେ ବର ମଲା। ପିତା ଭଦ୍ରସେନ, ମା ମୋର୍ ଜଟିଲା, ନା ଦେଇଛନ୍ କୁଟିଲା। ଦିନେ ମୁଇଁ ଜନମ ହେଲି ବୋଲି ଗୋ, ବିହା ଦିନେ ବର ମଲା। ହେ ଗୋପପୁରେ ଜନମ ମୋହର ଗୋ, ମାମୁ ଗୋ ମୋର, ମାମୁ ଗୋ ମୋର। ଗୋପପୁରେ ଜନମ ମୋହର ଗୋ, ମାମୁ ଗୋ ମୋର, ମାମୁ ଗୋ ମୋର। ହେ କରି ଜାତି ହେତି ହର ବର ଗୋ ମୋର, ମାମୁ ଗୋ ମୋର, ମାମୁ ଗୋ ମୋର। ହେ ମା। ୱାକୁ। ହେ ମାମୁ ଗୋ। ଦେଖୁ, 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 ଦେଖୁ ତ ପୁତ୍ତା ବସି। ସତେ କାଁ? ମନ୍ଦିର ଯାଇଥିଲି, ଫୁଲ ପ୍ରସାଦ ପାଇଲୁ କାଁ? ନି ଦେରେ ଗୋ ମାମୁ। ହତନା କାଁ? ଯେ ମାମୁ ଗୋ, ହେଲା କିନି ଗୋ ପିଲା, ମୋର୍ ନାଁ ସୁକୁମାର ବୋଇଲି, ହେଲା କିନି ବୋଲୁଛେ? ମୋର୍ ନାଁ ସୁକୁମାର ବୋଇଲି। କାଁ ବୋଇଲୁ? ସୁକୁମାର। No, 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 no. କେନ୍ ଆସେ କଲେ ନାଇଁ ଛାଡ଼ବ? ନୋ ବୋଇଲେ ଜାନସୁ କେଁ? ନୋ ବୋଇଲେ ନି ଜାନବାର୍? ନି ଜାନେ କା ମାମୁ। ନୋ ବୋଇଲେ ହଉଛେ ଇଂଲିଶ ପାଠ, ଇଂଲିଶ। ପବିତ୍ର ହେବାରେ। କାଁ ହେଲା? ତୁଇ ମୋର୍ ପାସ୍କେ ନା ଆସବୁ, ନାତି ନାତେନ୍ ଦେଖଲାନ ରଇକ୍ଷା। ହେତିଲାଗି ତାର୍ ଥୁକ୍ ଚିତରୁଛେ। କାଁ ବୋଇଲୁ? ଯେ ବୁଢ଼ା ବୁଢ଼ୀ ହେଲାନ ବୋଲଛୁ କାଁ? ହଁ। ମୋର୍ କାଣା ବୁଢ଼ା ରେ? କାଣା ବୁଢ଼ା? ତୋର ବାଲ ପାଚି, ଦାଁତ ପାଚଲା। ଯେଇ ମାକର ବୁଢ଼ା ହେଲେ ତଲେ ଶୁଇବା କାଁ? ହଏ, ସତେ ରାଜା ରଇକ୍ଷା। ଖୁତେ ଖୁତା କରି ବାରେ ବୁଗମି ବୁଲଛେ ତାଲ୍ ନି ଦେଖ। ହଏ, ହଏ। ହେ ମାମୁ ଗୋ, ଚିନା ଗୋ ପିଲା, ପିଲା ଗୋ, ମୋର୍ ନାଁ ପ୍ରହ୍ଲାଦ ବୋଲି ବି ନି ବଏଲ, ମୋର୍ ନାଁ ସୁକୁମାର ବୋଲି ବି ନି ବଏଲ। ହଁ। ମତେ ବାଡ଼ି ବି ବଲସନ୍, ହଁ। କୁଟିଲା ବି ବଲସନ୍, ହଁ। ଆର୍ ତିଲୋତ୍ତମା ବି ବଲସନ୍। ଯେ ହେଟା ନି ଚଲେ।